ଏ ରବି, ରବି, ଶୁନ୍ ତ ବୋ। ଏ ଭାଇ, କେତେ ଦିନ ଆଲୁ ଭଜା ଭାତ୍ ଖାଏମା ବୋ? ମାଂସ ମୁଂସ ଟିକେ ଆନ୍ ରେ ଭାଇ, ମଗା, ମୋର୍ ନ ପଇସା ପତର୍ କିଛି ନାଇଁ ନା, ଜାନିଛୁ। ଭାତ୍ ମାଂସ ଟିକେ ହଉ, ଆଜି ଦୁଇ ଫୁଟ୍ ଘିଚମା। ରବି! ଶୁନ୍ ତ ବୋ। ଚାଲ୍ ନ ବୋ, ହଉ ଆଜି ମାଂସ ଫାଂସ ଟିକେ। ହଁ, କଣ କହୁଥିଲୁ? ଏ ଶୁଭମ। ହଁ, ହଁ। ଭାଇ, ତୋର୍ ପାଖେ ତ ବାଇକ୍ ଅଛେ। ଚାଲ୍ ନ ବୁଲି ବୁଲା ଆଏମା ଟିକେ, ବହୁତ ପୁରା ବିରକ୍ତ ଲାଗୁଛେ ୟାର। 14 ଦିନ ହେଲା ଇ ରୁମ୍ ନ ପଡ଼ିଛୁଁ, ଦେଖ ତ ଦୁଃଖ। ତ ଖରାପ ନାଇଁ ଲାଗବାରେ କେଁ ଭାଇ? ତୋର୍ ବଡ଼ ଭାଇ ଆଏଁ ପରେ ମୁଇଁ। ଚାଲ୍ ରେ ଭାଇ, ଟିକେ ବୁଲି ବୁଲା ଯିମା, ବାଇକ୍ ଟା ବାହାର କର। ତେଲ୍ ଭରତିମି ପଛରେ ବୁଆ, ଚାଲ୍ ଟିକେ ଯିମା। ବଡ଼ା ଦୁଃଖ ଲାଗୁଛେ ୟାର, ପୁରା ବିରକ୍ତ ଲାଗଲାନ। ଶୁଭମ, ଶୁନ୍ ତ ବୋ। କିସ ହେଲା ରେ? ହଉ ଭାଇ, ଲଗେ ରହ, अपना काम बनता, भाड़ में जाए जनता। ହଁ, ହଉ, ହଉ। ଯେବ୍ନୁ ମୋବାଇଲ୍ ଫୋବାଇଲ୍ ହେଲା ନାଇଁ, ଯେବ୍ନୁ ଟେକ୍ନୋଲୋଜି ଫେକ୍ନୋଲୋଜି ହେଲା, ଇ ହ୍ୱାଟ୍ସଆପ୍, ଫେସବୁକ୍, ଇଣ୍ଟରନେଟ୍, ଶଲା ସବ୍ ବେକାରୀ ହେଇଗଲେ। ସବ୍ ଶଲେ ଗୁଟେ ଗୁଟେ ଅଲାରାନ୍। ମୋବାଇଲ୍ ଧରିଛନ୍ ଶଲେ, ଖେଲୁଛନ୍ ଯେ ଶଲେ ଶୁନବାର୍ ନାଇଁ ମୋର୍ କଥା। ଯେତେ ଦିନୁ ଇ ମୋବାଇଲ୍ ଆଏଲା, ବରବାଦ୍ ହେଇଗଲେ ଇ ଜୁଆନ୍ ମାନେ, ପୁରା ପୁରି ବରବାଦ୍ ହେଇଗଲେ, ଛିନ୍ ଛତର୍ ହେଇଗଲେ, ସବ୍ ଶଲେ ମରବେ, ଇନ୍ଥି ପୃଥିବୀ ଧ୍ୱଂସ, ଇନ୍ଥି ଧ୍ୱଂସ। ଶୁନବାର୍ ନାଇଁ ମୋର୍ କଥା ଶଲେ, ଶଲେ ହାରାମି ମାନେ। ବେଶୀ ଛୋଡ଼ିବ ନା, ହଟସ୍ପଟ ଅନ୍ ଅଛି, କନେକ୍ଟ କରିଦେ। Password, password. ବାଳ ନା।